ኦሪት ዘሌዋውያን ምዕራፍ 2። ወእመሰ ህየንተ ነፍስ ቍርባነ ወመሥዋዕተ ለእግዚአብሔር ያመጽእ ስንዳሌ ይኩን ቍርባነ ወይክዑ ላዕሌሁ ቅብአ ወይወዲ ዲቤሁ ስኂነ ወይወስድ ኀበ ደቂቀ አሮን ካህን ወይዘግን እምኔሁ ካህን ምልአ ሕፍኑ እምስንዳሌ ምስለ ቅብኡ ወኵሉ ስኂን ወይወድዮ ለተዝካር ላዕለ ምሥዋዕ መሥዋዕት ውእቱ ዘመዓዛ ሠናይ ለእግዚአብሔር። ወዘተርፈ እመሥዋዕት ለአሮን ወለደቂቁ ቅዱስ ለቅዱሳን እመሥዋዕቱ ለእግዚአብሔር። ወእመሰ አባእከ ቍርባነ ለመሥዋዕት ብሱለ በእቶን ኅብስተ ስንዳሌ ናእተ ልዉሰ በቅብእ። ወለእመ መሥዋዕተ ቴጉን ቍርባንከ ስንዳሌ ልዉሰ በቅብእ ወናእተ ይኩን ወትፌትቶ ወትክዑ ላዕሌሁ ቅብአ ወመሥዋዕቱ ውእቱ ለእግዚአብሔር። ወለእመ ብሱል በመቅጹት መሥዋዕትከ ስንዳሌ በቅብእ ይትገበር ወታመጽእ መሥዋዕተከ ዘገበርከ እምዝንቱ ለእግዚአብሔር ኀበ ካህን ወያቀርቦ ካህን ኀበ ምሥዋዕ። ወይነሥእ ካህን እመሥዋዕት ለተዝካር ወይወድዮ ላዕለ ምሥዋዕ መሥዋዕት ውእቱ ወመዓዛ ሠናይ ለእግዚአብሔር። ወዘተርፈ እመሥዋዕት ለአሮን ወለደቂቁ ቅዱስ ለቅዱሳን እመሥዋዕቱ፣ እመሥዋዕቱ ማለትም ይቻላል፣ ለእግዚአብሔር። ኵሎ ዘታመጽኡ ለሰዊዕ ለእግዚአብሔር ኢትግበሩ ብሑአ እምኵሉ ብሑእ ወእምኵሉ መዓር ኢታምጽኡ ለሰዊዕ ለእግዚአብሔር ለቍርባን። ወባሕቱ ለዐሥራት ታበውኡ እምኔሁ ለእግዚአብሔር እስመ ለመሥዋዕትሰ ኢትሠውዑ እምኔሁ ለመዓዛ ሠናይ ለእግዚአብሔር። ወኵሉ ቍርባነ መሥዋዕትክሙ በፄው ይትገበር ወኢይትኀደግ ፄው እንዘ ትሠውዑ ለእግዚአብሔር ውስተ ኵሉ ቍርባንክሙ ትወድዩ ፄወ። ወእመሰ አባእከ መሥዋዕተ እምቀዳሜ እክልከ ለእግዚአብሔር ሐዲስ ቅልወ ንጹሐ ወልቱመ ወታበውእ መሥዋዕተ እምቀዳሜ እክልከ ወትክዑ በላዕሌሁ ቅብአ ወትወዲ ላዕሌሁ ስኂነ ወያበውኦ ካህን ለውእቱ እክል ምስለ ቅብኡ ወኵሉ ስኂኑ ለተዝካር መሥዋዕት ውእቱ ለእግዚአብሔር።